ሰኔት ንሕረ መፋህመት ወዕረ። እብለ ሀቦዩ ባባ ተክሰቦዩ። ባውስቲ በዴና ዲባታይቴና። ያው ታገሉኒ ሰምሰረት ታይሲ። ባዕላ ቀልባሪ ነበረ ኣታኒ። ስያሐት ሓዋላት ከሽከሽ ሊበል ማለት። ዓገል ልታሌ ዕሽረት ውሕዋሌ። ህዳይ ወስማያት ዔማት ለውቀት ወሐያት። ያዊ ወመጣዕም መቅረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ራሕመቱ ስራይ ግን አመቱ። ህጅክ ዋጣሚቶ ትጉም ወሐኳኪቶ። መሳክርክር። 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 ማሻአላህ፣ ሓስስ ዘሊል ወፍሓም ገሊል፣ ዮም ማልየ ባዝሓ፣ መን ሐዜ ፈዴ ወመን ሐዜ ህዬ እትነፈዕ ቡ። ላኪን እሊ ማልየ አክል ኢትን። ተማም፣ ምን ንዋይ 20,000 ረከብኩ፣ ወምን ማህየት 15,000 አኬለልኩ፣ ምን እክል 30,000 ከሰርኩ። እሊ ኖስ ኬር፣ ኬር ዐቢቱ፣ ወምን ንዋይመ ሄኒ ብዬ። በስ ያ ረቢ ሸር ሓስድ ክለን፣ ሸር ሓስድ ክለን ሞላይ ሰብ። ያ ሰላም፣ ቢላሂ ሸር ሓስድ ለክልአኒ። እንተ ዐሌከ አላ አርሃዜ፣ ሚ ትትሐሰድ ብከ? እንተ አዜ ግርመት ብከ መአደብ፣ ማል ብከ መክሰብ፣ ንዋይ ብከ መገርሀት ባቅለት ዐሌከ አላ እክል እሊ ያ ረቢ ትሕሰደኒ፣ ያ ረቢ ሸር ሓስድ ክልአኒ ወሊታት። አልሐምዱሊላህ ረብል ዓለሚን ክሉ ብዬ። ሕብርየ ስዩስ፣ ብጥረቼ ታክየት፣ ህግያየ ሳፍየት፣ ምን ማልመ ሄኒ ራክብ እሌኩ። አልሐምዱሊላህ። ቢላሂ። ኦሆ። ወለ ማል ለቡ ተአደፋርሰ ሌከ ህቱ። ማል ወላ እቱ ወላ ሳክ ዲብ ቤት እንደ ከመርካው ለልትከአለል። ሸከ ሱግ እንተይን ህግያከ ዐንገላሊሾት። ማል መክን ወወላድ ልበህል፣ ማል ጀምዑ ወትናፋዕ። ምን ሎኬ ምህሌት። ያሬ ህሌት። ማል እግለ ለአምሮ ሰኒ ወላድ አምስሎ። አዘ በገ ስምዐኒ። አነ ጠሪቀት እሊ ማልከ ለባዝሕ በ ወፈሬ ፍክረት እግል ሀበካቱ። ወተሐጪር ወቅት ተጅር ወእግልነ ገብእ ወእግልከ። ሸክሱቅ፣ ሸክሱቅ። እንተ ዶር ሐድ ክሉ አፍካርከ ሰኒት። እስከ ለፍክረትከ ሚ ተ? ተማም። አዘ ዲብ ኸጥ ማጸሊክ። አወል አነ ለማልከ ደዋይሕ 80 ክምሰል ገብእ አምር ህሌኮ። አዘ ምን እለ 80,000፣ 30,000 እንደ ነስአከ ዲብ ሓጃት በዳዓት ከረ ሳርማሪ ውደየ። ከረ ቃጼ ወከርቤ ወገርሳ ወዘይት ስምስም ወእሊታት ወእሉ ለመስል ሓጃት ዲቡ እንደ ወዴካ ከእንደ ዓቀርካሁ ዕዳጋ ዕዳጋተ ትፈርሽ ወተአዘቤ። ወተ ወቀት ለዕዳጋ ለቡ ተ ሄኒ መልዶካ ትረፍዕ ወዲበ ሕለል እቱ ትከልል። ሰማዕኒ ሌከ? ወለ ባጊለ ሰላዲ ሄኒ እግሌ ተሂበ። አነ ለደካኪን ለእሉ ልዘበቱ ኩሉ ሰበት አምሩ። አዳሌ ምን ተሐዜ ልክትከ ወለ ሰረረታት መጽእ ወትነሲ። ወዲብ አየ ሓጀት እግለ ሼከ ሱግ ገለ ተሐስብ እግሌ። ሚ ትረአይከ? አፍካርከ ሰኒ አላ፣ ላኪን እንተ በዐል ሐሸውሽ ሰበት እንተ፣ አነ ገል ሕሰብ ዲባ። ሚ ተሐስብ እተ ሌከ? አነ ሐሰብኮ ወከለስኮ እግልከ፣ ከርጅከ ንሰእ ወትበገስ በስ እብለከ ሌኮ። የለ ሳሪ ማሪ ፋሪ፣ እግል ሕሙም ወደ በሪ፣ ትበ ምን ገብእ ለአዳም ኖሰ ስከ በርጅሃ። እለ በስ እወድያ፣ ምሽክለት ይሌት። አዜ እንተ ምን ትሰተ ማለ? አና? አየ ሓጃ፣ አየ ሓጃ። ሻሂ ገለ ኮት። ማሺ። ኢተክሰካ? ማሺ። ሐተ ሻሂ ያብት። አዜ ስምዓኒ እማቼ፣ እለ ብሩሽ ናይለ ሕዳሌና ማሻላት ኬደት ግና ይኮኒ፣ አካን እንደ ርኤና ነአጅር። ወምስለ ብሕበር ንሽቀባ። ግሩሽ ሐቆ ሳክት ከሬት ኢትነፍዕኒ። ነጃት ወለቼ፣ ግሩሽ እብ ሕዳሌ ሌጠ ኢኮን ለትአከበት እግል ተአምሪ። ወልዬ እግል ሕዳሌ እማቼ እንዴ ቤለ ነድእ ድምነ ዐለ። ወሰሚረ ወለት ሐዳር እብ እንክራ፣ ወብዕዳመ ሀየ ሰዱነ ዐለ። ከአና በሐስ ዋድየት ሰበት ህሌኩ፣ አካን ኮፌር እለ እንደ አጀርና፣ ምስል ሐር ንሽቀባ እብል ህሌኩ። እላ በስ ፍክረት ሰኔት ተ፣ ዝያደት ህዬ ኩልና ንሕሰብ እተ። ሕነ ፎ በይና ገሜና። ለጸራትና ህዬ፣ አክለ ጁከት፣ ሰልማ ወዛህራ ወብዕዳትማ፣ አፎ ምስልና ኢገምያ። አለ ሐልተን፣ ረሳዕኪ መስለኒ። ህተን እግልና እንደ ወከለያ፣ መሽሩዕ እንደ ዳሌና እግል ንምጽአን፣ ወሐር ሄነ ብሕበር እንደ ገአና፣ እግል ናቅሽ እቡ ሽቁል ሀበያና ማሚ። ረሳዕኪ ወለሚ? ክለ አባርክ ሌጠ ግድም ትላቱ። እብ ረአየ ሀላ፣ አነ ምን ክዳፍአት እብ ሰር ሰኔታት ተልዓብ። ከረቢ ሊዳይ እግልኪ። ሕነ ህዬ፣ እሶለ ለላለ መሳክብነ ማለ ንትሬ ወንታለ እላ ትምኔት ሰኔት እብ ግርማታት መኔት እምብልካ። አተርሄኪ ወናሳረኪ ሕልብዬ። ኢትተርጀጊ ዲብዬ። እለ ግሩሽ እስክ የም አለበት ገብእ እግል ትትአከብ ቱ። ኢትአከበት ኢትረከበት ቤለው ማለት። ላ፣ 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 ሐልቶ። ግሩሽ ሳክት ሐቆ ተአከበት መክን። ሕነ አዘ እብ ሕበር ንሽቀ እባ እምብል ህሌነ። ሄ፣ ሄ፣ አባ ምትናፈዕ። ምን ሐመቅ አካን ጀበናት ንፍታሕ። አዘ አነ ሓስበተ ለህሌከ አካን ዲብ ምግብ መዲነት ተ። ማሻአላህ። ወአዋልድ ብዝሓት ሰበት አምር ሄኒ ለሽቅልና ተማም እግል ጊስ ክልናቱ። አነ ኖሼ በስ እንደ ሐሰብኮ መጸክን። ወእንቲ ትምኔት ህዬ ረአይከ ህቢነ። አነ ላቱ ነአክብ እብል። እንደ አከብነ ከም በዝሐት ለግሩሽ ደሀብ እንወዴ። ትምኔት፣ እንቲ ዮም ጁከት ገብእ ትመክረከ ዐለት፣ ኩለ ለሓለትኪ ጁከት እንደ ገብአኪ ትትረኢኒ ህሌኪ። ደሀብ ላቲ ነዐሬ እቡ ምኑ ወኬን ላኪን ንሕሰብ። ዳፍአት ብዕድ ላቱ ኩል ረእሲ ንሐስብኒ። ደሀብ ቱ ለነፍዐነ በስ። ደሓን አዘ ኢንትበአስ፣ አምዕል ሓሪት እንደ ሐሰብና ንምጸእ። ደሀብ ላቱ ሐልቶ፣ ኩል ረእሱ በስ ነፊዕ ይመስለኒ። ደሓን ረቢ ሀላ፣ ለትገብእ በስ ምስል ንርያ። ብስምላህ። የለ ጀላልከ ሞላዬ። ወቀይ በስ ክእነ ቱ። አዳም እንደ ተዐንደቀ ወእብ ፍክር ሰኒ ትበገሰ ምን ገብእ ልትዐወት። ማሻአላህ ወትባረከላህ፣ ሓስስ ዘሊል ወፈሀም ገሊል። ያ ረቢ ኖስከ ህሌከ አዕጹሮ እግሉ ወግናመ ሄኒ ከምሰሉ ሰርግለነ ያ ረብል ዓለሚን ሰርግለነ። አብ ሕሴን። መርሐባ፣ መርሐባ። ከመ ጻብሕ መለይ? መርሐባ ቦም። መለይ ተአኸርኮም ካለቡ በይንከ አስቴኮ ካተ። ላ፣ ላ፣ ብዙሕ ኢተአኸርከ። አናመ ኖሱ በስ ክም ተዐሬኒ ሙተአክድ ዐልኮ ወረቢከ መን ለፍጃን ክለ ፊት ሌጠ ናሱ ምኑ ህሌኮ። ወሚ ደሐንካት ዮም በይንከ ተቀምን ወዴከ? ወላሂ ሰኔት ርኤኮ፣ ሰኔት ርኤኮ ከተዐጀብኮ፣ ተዐጀብኮ፣ ተዐጀብኮ አድም። ክም እነ ክምሰልየ ወክምሰልከ ለኢዳርምዐ ርኤከ ልትዐወት፣ ልትዐወት። መዳርምዖት ከመለ ሚ ትብል ሌከ? አባይነ ለዳርምዐ ለሄ ኬን በለወን። ለዐውተ ከማ ለትብል ሌከ፣ ማጥሉበት ተ ወለአዳም ኩሉ ጣልሕ ለሐዝያ ሰኔት ተ። ሆ። ለመዳርምዖ ላኪን በስ ደሐን የከ ኢትስመዩትነ ኬን በል። እሊ ሰሚር ወድ ዐሊ ማሻአላህ ወትባረከላህ፣ ያዕኒ ረቢ ለአዕጽሮ ወለአዚድ እግሉ። ሰኒ ጌሰ ማሻአላህ ወትባረከላህ። ሰምዐኒ ህሌከ? ገህወቲት ንኢሽ እባ እንደ አንበተ አድም ዮመ ሌለ እትሊ ወክድ እሊ እብለከ ህሌኩ። መጥዓም ዐቢ ወፍንድቅ ፈናን ወድካን እጅማሊ ወዐረብየት ዐባይ ዛበ ማሻአላህ ወትባረከላህ። ተጃረት ህዬ ያዕኒ በስ ክእናተ እግል ትዕበ ብዲበ አምር ህሌከ። እንዲኮን አዳም ያዕኒ ዲብ ሐተ ኬነቲት እንተ ጃግሐ እግል ልንበር እሊ በስ ተጃረት ኢልትበህል። ሰኒ ህሌከ፣ ሰኒ ህሌከ ሐዳር። እለ አዳም ግለ ማሉ ልስተር እንደ ቤለ ማለህ። ከሐቤናይ ናይ ማል በጎስኮ እግል እብል ጋድ ኢኮን። አነ በስ እሊ ሰሚር ትዕቤኮ በአነ ብለ ራስ ማል ሰኒ ብዙሕ ብቃንስ ቱ ብለ። አበደን፣ አበደን፣ እለ በስ ኢትግበእ ተብለከ ህሌኩ። አነ ለሕጻን ያዕኒ ምን ብዳየቱ በስ ሰኒ አምሩ። እለ ለእበ ብጉስ እብለከ ህሌኩ። ረቢከ እመን ምን 10,000 ክሉ ረእሱ ኢተሐልፍ። ሰኒ ምን ፈከረ ወእንደ ተዐጸመ ምን ከድመ፣ ማሻአላህ ወትባረከላህ ተዐወተ ለሕጻን እሊ። ተዐወተ። አነ ወእንተ ኦሮትነ ዲብ እለ ገህወቲት ወኦሮትነ ያዕኒ እትሊ ጀርዲናይ እቱ የበስነ ስብሓንአላህ ዲቡ በሌና፣ ዲቡ በሌና ብዴን። ወላሂ አናመ ወእንተ ኢመዓጻም ኢኮ ክእነ ዋዲነ ሀላ። ኢመዓጻም ኢኮ ጣሖከ። ላኪን አነ ርኤከ ወላ እግል እፈክር ምን እበት ሽቁል። እምበል ለገህወቲቼ ለልብዬ ሓጀት ወሪድ ዲብ እቤ። አዜ እንተ ፍክረት ምን ህሌት እካ ወገበይ ሽቁል ምን ተአምር። አሃ፣ ሕሰብ አትበግሰነ በስ። በለይ፣ እንተ በስ ሐቆ ክእነ ትብል ህሌከ፣ አነ ኦሮት መለህዬ ወሜክራህዬ ቤት ሰምዐኒ ህሌከ፣ ምስሉ እንደ ትጋሜኮ በስ ሽቁል እቡ እግል እምጸአካቱ። ሰኔ። እንተ በስ ሚ ትወደየ መህለከ፣ እሊ ጂብከ ወነፍስከ ወፍክርከ እሉ እንደ አዳሌከ በስ ብሮንቶ ግበዬ። ሰኒ ሰኔ። አነ ህዬ ደላ እንተ ትመጽእ እባ፣ ለጋብላ አነ በስ ለሰዳይ ምን ረቢ ልግባእ በልጣ። ረቢ ሰዴ፣ ረቢ ሰዴ በስ መትበጋስ ሐዜ፣ መትበጋስ ሐዜ ረቢ ልዓለሚን፣ አ? ያ ሰላም፣ አሰላሙ ዐለይኩም። ዐለይኩም ሰላም፣ መርሐባ። አባውና ለሰንያም ሓይሳም ወስሙያም። እንደ ትርኡነ እትለ ቡንኩም እግልሚ ኢትናቅሙነ። እዘ ጀበነት ሐልፈት እተ መሽሩዕኩም ሓብሩነ። ወሃከ ጀለ ወሃከ። አወል እንተ ኖሱ ያዕኒ እበያት ለከምካት ነሼከሱ። ወሐረ ህዬ ሚቱ ለዲቡ ነሓብረከ ሕነ። ደሓን ደሓን። ሒለት ናይ ማል ወመቅደረት ሐቆ ብካ። ወላ እንተ ማሜ ምን መትጋራፍካ ነው ጣቡካቱ። አቤ። አነ አወል ኖሼ ባሕዞቼ እተ ምስልኩም። ወሃሽማ ነሓብሮ ምስልና እግልሚ መስለኩም። ሃሽም እተ ደዓያት ወእሊ ናፍዐና። ወአናመ ህይ አዳም ጃምዕ ጀማዐት። ያ፣ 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 ይቀባነ፣ ይቀባነ፣ ይቀባነ ወይባ አድም። እለ ይትገብእ በስ እለ ይትናፍዐና። ይትናፍዐና አለ። ስምዓኒ፣ በስምዓኒ። እንተ ወሃሽም በስ አዜ ተሓገሉና፣ ሕነ አፍጥኑና ብሼሽ በርናምጅና እግል ኒዴ ይባ። ሐረት በጋስነ ምን ገብእ፣ ገዱም ወነአቴኩም ወሪጀክት እምለኩም ህታይ ኮን ይባ። ሐዳር ስምዑና። አነ ወሃሽም ያኺ ምን ሪም ወቅሩብ እት ንሳስዔ ወኬን ወንሰብ እንደ እምብል ለሓጃቱ ልንጃምዕ እግልኩም። ወእንቱም እቶም ምግሳይኩም ተአመቃሮ። ደሓን፣ ደሓን። አዘ ከማ ሐዳር ብላላ። እንቱም ሀያይ ደው ምን ሀያይ ደው። ሐረ ሽቁል ምስል ስናትካ ጥዑም። ምስል ስነንኩም ምን ፈቱሽ ልሐይስ። ሕና ስነንኩም ሕና ጣቡካ። ምስል ስናትኩም ሕዞ። አቤ፣ አቤ፣ ጣቡካ፣ አቤ። በስ ሐቆ ትዋነንኩና፣ ሕና እንገይስ ወላ ተርእየታና ግንውዴቱ። ላኪን እሊ መሽሩዕ ለእሉ እሱሳም ህሌኩም ተወቤኮ በይንኩም ተተዓወቶ ቱ ይመስለኒ ኩሉ ኩሉ። ወተዓወትኩም ምን ገብእ እግል ርእየኩም ቱ። አነ ሼከሱ ገሄ መሽሩዕ ምን ለመሽሩዕኩም ለልሐይስ ይወዴኮ ምን ገብእ እግል ትረአውኒ ቱ። አዘ አንብቶ። ሰላም። ተዓወትኩም እኮ ከይዳላ ትረሌከ። ሐር መን ገባና ህግን ይበልተነ ምስል ሼከሱ ወሃሽም እንደጻማድና። ቡና ንስተ ዘመለ ወኢንሻአላ ረብል ዓውታና ወናስራና። ኢንሻአላ፣ ኢንሻአላ፣ ኢንሻአላ። ኢንሻአላ፣ ኢንሻአላ። ዐመተ ትምኔት። እግል ግሉል አስአሎት ወእግል ዓቅል ኔግሮት ልብሎ። እንቲ ህዬ ማሻአላ ወትባረከላ ለአበት ወዓቅለት ወሓይሰት ናቅስ ምንከ ልቡ፣ ልቡ ኩሉ ትፍህሚ። ሓይስ ኖሱ ወድ ፍጉራይ ወልየ። እለ አምበሌከ መን ለአምረ እግልዬ። ወድ ሐሪራይ እንተ ማሚ። እንተ ምን ሐመድከኒ ሓይስ ሐመድ እየ። ያሬ፣ ያሬ ምን ሐምዶ ወኬን ብዕድ ወአስተህልኪ ዐመቶ። ብዕድ ወአስተህልኪ። ሕለ ምን ልብሉኒ እክ ወሐሌኮ፣ እክል እንክር እክ ወፋሬኮ፣ ምን ለዐል ሽየም እክ ወወዴኮ፣ ደላለ ተምኔኪ እግለ ወእግዴኮ። ዐመቶ፣ አነ ምስልኪ ሽርከት ሽቅል ሐዘ ህሌኮ። ሽርከት ናይ ሽቅል። በሪታይ፣ አነ ሀየ ምን ደእቤ? ተብያን። ሐተ ሓግለቲ እንቲ፣ ሐተ ሓግለቲ እለ ነንስ። ከም ቤለኒ ናፋዕኪ። ምን ወደ መስለኪ? አነ ወእንቲ ክልኢትነ ኖስነ ነመቃርሖ ሽቅል ናይ ሕበር እግሉ ንፍታሕ። ናይነ ናይ ክልኢነ? ናይ ክልኢነ። ወላ ጎማቱ ወላ በሶረ ሄኒ እግሊ እዘሙ ምኑ። እንቲ በስ እተ አካንኪ መክሰብኪ ሌጣ ግትንስኢቱ። እደማንኪ ሌጣ። ከመይ ተለ እደማኘ ስዕምና? አይዋ። ምን ወደ መስለኪ ዐመቶ? አነ ፍክረት ግርም ራክብ ህሌ። ሚ ተለ ፍክረት? አነ ወእንቲ መጥዓም ናይ ነብረ ናይ ዓዳት እሉ ንፍታሕ። ከእትሊ ነብረ ለነአዳልዮ መሰለን ከረ ተንዱር ወጪፎት ናይ አደንገል ወናይ ዕፉን ወእግሉ ለመስል ናይ ዓዳት ከረ ጀቅ ወበሃርም ወስጋ ያኒ መረቅ ወእከለት ብልቱግ ወዕፉን ወለትፈናተ እክሎታት እንደ አዳሌነ እግሉ ነአዘብል ለአዳም ዮም መቴ ኩሉ ለለሐዝዩ ለሀላ ለጠቢዒ ነብራቱ። በስ እለ ሄኒ ሰኒ ተአክስበናቱ፣ መክሰብ ሰኒ ንረክብ ምና። አማንካቱ፣ ምስል እለን ኩለን አንስ መክሰብ ይህላ። አነ ወእንተ ላኪን ክልኦት ሰበት ሕና ሰኒ ወአማን ግን ንትረዘቅ በስ። ከብድኪ ትብረድ፣ ሰኒ ህሌኪ። እዚ ለአካነት ተመጣም፣ ወለ ሰድዮኪ ሸቃላ፣ ወለ ንዋይ፣ ወእግሉ ለመስል ኩሉ ብርንቶ እንደ ወዴኮሆ እግል አዳልዮት። እንተ በስ እበ ግሩሽ እለ እንደ ከምከምኪ ጽንሒኒ ወአናመ ሄኒ እብ ናየተ አሽተርክ ምስልኪ ወአቴ። አይዋ። ክለ ግሩሽ አነ እባየ እግል አምጽአ። አብ ስተ ለሀይ ግሩሽ ኢለሀይበኒኒ። ምን አየ እግል አምጽእ እግልከ ለግሩሽ? ግሩሽ ምስልኪ ህሌት፣ እንቲ ዳልያተ ለይህሌኪ ግሩሽ። እንቲ ጼጣይት ሰላዲ ናይ እሊ መሕበር እንቲቱ ወለይኮን። አይዋ አና። ገረመት። አዘ ምን ወደ መስለኪ? እለ ሰላዲ ለምስልኪ ለህሌት እበ ነአነብት ወሐሬታነ አጊድ እንደ ከሰብና፣ እተ አካነ እንበልስ። እላተ ለገበይ። ዳም ኩሉ ክምሰሉ ሸቃ። ከይ ዲቢ ማልየ ከፈ እጀረብ? ያ ከለ ለአንስ እምበል ማህየት ወእጃር ስኒን ወድኒን ከደምኬን ወላ ኢከደምኬን። ዐቢ ከደምኮ። አዘ በጋ እለ ሰላዲ ለምስልኪ ለህሌት ሽቁል ነአነብት እባ። ወእንቲ እግል ከም ሸሀር ያኒ እንደ ተአመሳምሲ ወተአትዋልጥምነ ንጻንሔ። ወሐሬታኒ ክምሰል ከሰብነ ሄኒ እለ ሰላዲ ሄን እተ አካነ እግል ተአቅብለን ቱ። ያኸ ሰላዲ ዲብ እዴክ እንዴ ህሌት ሳክት ተሐግል ምነ። ምን ገበሌክ? አነ ሰነየትኪ ቱ። እለ ላተ ሰዕበት ተ። በስ ላኪን እግልከ እንዴ ደመንኮ ዲብ ተሐት ረቢ እግል ኢደያ ቱ። አብሽር፣ አብሽር ኢትፍርህ እብለከ ህሌኮ። እዱንያ ያከ ሪስኪ ተ። እምበል ሪስኪ ሄኒ ለለተሐለፍ አለቡኒ ኩሉ ኩሉ። አነ ኩል ዶለት ሪስኪ ቱ ለእነስእ ዲባ ሸቁልዬ። ወዕዉት አነ አልሐምዱሊላህ። እንሻላ ንትዓወት። መለይ አደም ስምዐኒ። አወል አነ ያኒ ለነፈር ረከብክዎ ሰምዐኒ ህሌከ። አይዋ። ወጎማ ሰኔት ገሜኒ። እለ አካነት ዕዳጋለ ንዋይ ረኢከ። ዲበ አፎ ያኒ አካነት ዐሳይር ፍትሖ ቤሌኒ። ወምስላመ ሄኒ አካነት ጀበነት ውደው ቤለ። ለአዳም ጽሙእ ዲቡ እንቱ ሰበት መጽእ ቡዴን። አይዋ። ለዐሳይር ሰኒ ገይስ ምንኩም ቤሌኒ። ወለጀበነትመ ህዬ አካናተ። በስ እለ ጎማ ሰኔት ተ። አይዋ። ጎማ ሰኔት ተ። አይዋ። ለሸቃል ህዬ አምጾቶም እቼ ምን ካትበ። አይዋ። በስ እዘ እንተ ሻፍከት እንደ ግስከ አይዋ። ምነ እዳረት እጃዘት ጠለብነ። ላ፣ ላ፣ እጃዘት ሚ እጃዘት። እንተ ለአካን ርከብ እንዲኮኒ፣ ሕነ ኖስነ ነአሳልጥ እከ ብህላምየቶም ሰማዕነ ሌከ። አዘ አነ በስ ያኒ ለግሩሽ እግል ፈታትሽ እንዲኮን፣ ለእሙር ኩለ ሰኒ ገይስ ህሌ። ግሩሽ ብራሃ ጃምዕ መለይ። አይዋ። ግሩሽ ብራሃ ጃምዕ። አይዋ። አዚ ሕና ልበነ ነብት። ሰላዲ ካፍየት ብጎየ። አይዋ። ወለነፈር ከሮስ እክለ እግል ሕዘ ምኒናት። ነፈሪ ሐታ ኢለሐዘ ነፈሪ አወል ከምሰል ከረሼኮ ሱቅ ኢኮን መለይ። እናስ ጌምያዬ ወመስንዬ ወመለህዬ ቱ ሰምዕ ሌከ። እላ ምን ገ ሐታ ሰኒ ሰኔ። ኢለሐዜ። ሰኒ ሰኔ፣ ሰኒ አይዋ፣ ሰኔ። አይዋ። ለበሐስ ጋብእ አለ። አይዋ። ወሰላዲመ ህይ ምስልዬ ህሌት። በስ ንትበገስ። ንትበገስ፣ ንትበገስ፣ ንትበገስ ወእንሻአላ ረቢ ሰርግለና ወነስረና ያኒ። ኢንሻአላ፣ ነስረና። ኢንሻአላ፣ ኢንሻአላ፣ ምሽክለት ኢንሻአላ። አለቡኒ። አዳም ርኤካ። አትክሜል፣ ሰላም አለይኩም። መርሐባ፣ መርሐባ። ቀደም በላ፣ አርሕባ። አርሕባ፣ ቀደም በላ፣ እየ። መርሐባ በላ፣ አርሕባ። መርሐባ በል፣ መርሐባ በል። መርሐባ፣ እየ፣ ቀደም በላ፣ እየ። መርሐባ፣ መርሐባ በሓልታ። መርሐባ ገሰያ። ሓልተ ደሓን ብረፈት ከደን ካረፍኪና ሆ ቤት ይኣቴኪና። አባይክን እት ከደን ልትከረፍ፣ ላመ ቤት ተማሚ ሰልማ ወለቼ። እምስተን አካን ለነጃት ትብል ለህሌት ረኤናሃ ወመረ ዋሒድ ሰኔት ተ። አዜ እብ ሕበር እግል ንሽቄ ሽቅል እግል ነአንብት እንዴ እምቤ እግል ጎማት ማጽአት ክልኤን። እንትን አፎ ከነሸፈግክን ለግሩሽ እግል ትብዛሕ አፈ ይትሐጋሃ። ወላ ኮፌር ህዬ ሰነት ሓሪት ንወዲ። ስምዒና ሓልቶ፣ አውን ለአካን መረ ሰኔት ተ። አዜ ጸበጥናሃ ምን ገብእ ሄኒ ፈጅር ኢንረክበ ክሉ ረእሱ። አዜ ሕና ምስለ ብሕበር ንሽቄ እምብል ህሌነ። ሓልቶ፣ አናመ በዲር ጽናሐነ እብል ዐልኮ። አዜ ላኪን ምን ሐሰብኮ ዲበ ርኤኪ፣ አካን ናይ ሕበር ለእንሸቄ ዲበ ምን እንፈትሕ ለዐይስ እብል ህሌኮ። ወእንቲመ ሕሻክ ሓይሰትነ ወሰኔትነ ኢኮን እንቲ። ዓይብክ በስ ስደይነ። አና ፋድየት እክን ይህሌኮን እግል ተአምረ። እንትን ላኪን እግል እፍታሕ ምን ትብላ ረቢ ልስዴክን። እብ ዝያደት ህዬ ጁከት ከም መጸት ምስል ነሀድግ። እለ ምን ገብእ ለማልነ ምስልከ ሀለ ኢኮን ሀቢናት ሕነ ሽቅል እግል ነአንብት። ወሀብኮክን ቱ መፍትሕለ ዶላብ ላኪን ባዲ ምኝ ሀላ። ከም ረከብኩ አስእለክን። ትምኔት፣ ተአበሪ ህሌክ ረቢ ፍርህ ለማልነ ለሀቢነ። ሓልቶ፣ ዱሪ ዱረ ኢትወርጢነ በስ ለማልነ ሀቢነ ሕነ። እንቲ ትም በለ አግሌ። አግሌ ትብሊ? አይወ አግሌ። ግሩሽክን ሀየ ዶል መጸክን እግል ተአምሪ። አነ ህዬ መናሰበት ሰበት ህሌትዬ ህግያክን ከፌክን ምኑ በስ። ሄያ፣ እነ ላቱን በስ ገበይ ኢኮን ወውዲት ኢኮን። ሕነ አደም እግል ኒበለኪ፣ ሕሰቢ ዲብ አምለ ሐሪድ ናቅብለኪ። ድበረይ። ሄያ። ጌሰያ። አንስ ከፎተን እለን። ደሓን እትላ ትበጽሓ ግን ንርእየክን ቱካ። ጊሳ ጊሳ። ጌሰያ። ያ ሰላም። ያ ሬሬ ሐኪን እተን። ባገር ኬን ወዳገን ኬን ማለት። አሰናይ ዳገን ያ ሰላም። ትምኔት ወለት ሮማ ያ ወላለየ ሻነት እንሞዳ ያ ወላለየ። ትምኔት ብእያማ ያ ወላለየ ሻነት ምን ቀዳማ ያ ወላለየ። ሕላይ ወአመርኮ ያ ወላለየ። ምን ክልኤ ጠውሐሌኮ ያ ወላለየ። በሽር፣ በሽር፣ በሽር። እንደ ሐሊብ ስተይ፣ ሐሊብ ስተይ። ሕላይ ናይ አማን በስ። ሐሊብ ስተይ። ሐለፍካ። ሐለፍኮ? ሰኒ ረከብኮ? ሰኒ ረከብከ፣ ሰኒ ረከብከ። ወድ ፍጉራይ ጻዕዳ ዘግል ይበለካ። እንታ ተሓይሰኒ። ሰማዕኒ ሌካ? እለን ኣንስ ኣዜ ኩሉ ሽቁልና እንዳ ኣትመምና፣ ህተን እንዳይ ድወርቀት ለኣትያና፣ ኣጊድ ንሸቂና ጉሩሽና ንብለስ። ያረ፣ ያረ፣ መን ወድ መን እዩ? ወድ ፍጉራ ይታሕቋ ተንከብኪ፣ ረበህ ቤክ ክብለከ። እዘ ምን ወደ መስለኪ? ለኣዳም ግዲ ኣምረ ለሻቀለት። ኣዮ። ኦል ለማጣም ኣብ ስሜ እንፋትሖ። ኣብ ስሜትካ? ኣብ ስሜትካ እንፋትሖ። ሰኒ። ወምሰ መካስብየ በስ ከምክም ወማጼ ወናይ ኪታ ሂበክ። እቲ ለምግሳይኪ። ደማንክ ሰኒ። ኢንሻአላህ። ኣብሽር፣ ኣብሽር። ረቢ፣ ኢንሻአላህ። ትምሕቲ ወላ ተማየ ወላ ለየሻነት ልሞታ የወላ። ያ ሰላም፣ ያ ሰላም። ዮም ባሳትና። በስ፣ ባሳትና። ኣምባትና ኣበይ ሽቆል። ባሳትና? ሽቆል ኣምባትና። ኣምባትና በስ። ኣዚ ምእባስር ጎማሼ ከሱግ ተሓይሰኒ ወላ ጎማት ማንታይ ወድ ዓሊ። ህቱ ልብል ሃላ ማል ግልውለድ ህሌት እሉ ልብል ሃላ። ኣማንታ ማል ላኪን ከአፈ ወልድ። ንዋይ እንደ ገብአ ውህር ምን ኢተመጽእ እግሉ ወእክል እንደ ገብአ ምን ኢልዘራእ እለ በስ ኣውለዶቲ ቀሊል ኢኮን እንዴ። ኣርሃ! መርሐበ ነጃት። ሚት ኖስካ ተፎ በይንከ ምታጌካ? እበይነይ ህሌካን ኣዳም ብጎርየ ነጃት። ማ ትብል ህሌካ? ዮም ላቱ ደሓን ሰራተከሌ። ኣዳም ባከረ ምን ህሌ ኮምስል ምን ታጀክሌ? ኣነ መለህየ ደሚርየ ትምስል ደሚርየ እገሜ ወሐምድ ወሐመ ወእቴንን ወእከጥጥ ህሌኳ። ክለ ደሚርካ ምን እብለካ ኣለ? ጎማትከ ብተክ ዲብ ሸከሱጎ ወድ ማንታይ ወድ ዓሊ ኢትጸጋዕ ልብለና ኣለ። እንቲ ሄኒ ነጃት። ግመይኒ። እሊ ማሌ ሳሪ ማሪ እንደ ወዴክዎ ምን ኣዘብዮ ለሐይሰኒ ወለ ጎማት ብዕደት ህሌት። ሳሪ ማሪ ባዕሉ ትቡርት ካሪ እለ ጎማት ለመንገሜከ? እሊ ወድ ፍጉራይ ለሐማረጋ። በው እለ ጎማት ናይ ወድ ፍጉራይ ይብለከ ሊኮ። ሓንቲ ኣርት ቅበራ። እንተ እል ማልከ ዲብ ናይከ ምነት ግተእብቲ ይህለክልከ። ሰማዕኒ ሌከ ጃርዲን ዕሙር እንደርኤከ ግተአጅር ህለክልከ። ጃርዲን ሄን ሽቁል ሰበት ተአምሩ ክም ትትዓወት ዲቡ ሸክ አለቤ። ደሓንካ ወሰላመትከ። ኦ፣ እለ ሌክ ነጃት። ጎማት ሰኔታ። ግልሕሌኪ ታለ። ነጃት ጸዓዳ፣ ነጃት ጸዓዳ፣ ዕንኪ ኪረይ ዲብና ምን ዓረዳ፣ ኣድንያ ጉኪ ህሌት ለበርከተ፣ ርሕየ እንቲ ድለያ ለሓላታ፣ እላ ብዮላ ስራይ ወሮዛና። ኣበሽር፣ ኣርሃህዌ፣ ዕንታተ ለከርያ ግልካ ብዙሓት ህለያ። ደሓን ዋዕሊ እየ። እስኪ ነጃ። ከና መና፣ ሸነን ሀነን፣ ሓስድ ምድር ልግደምክ። ግድም እለ ፍክረት፣ እለ ፍክረት ክሆት። በስ እለ ኣነ ግል ሕሰብ ዲባቱ። ተማም በስ። መርሐባ፣ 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 ሓፍተየ ጻዕዳ። መርሐባ፣ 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 ሓፍተ። ክመትናየኩም? ኣኽባርኩም? ሰናይትኩም ርኤና። ኣልሐምዱሊላህ። ዮም ሓልቶ ጻዕዳ። ኣነ ብሸራ ሰጥ ሕፍስት ወልብለት ረይሕ በማጸት ክሌኮ። ኬር ልበሽሩኪ። ኣወል ሪሻይ ጉሩሽ ካፍየት ግህበኪ ትቤሌኒ። ወእምበልሃ ህየኒ ዛህራ ለጉሩሻ ምን 10 ወርሕታ ህሌት። ወእላ ሰሚረ ለታጅረት ወለት ሕመት ኣሚረ ማሚ። ህተ ህየኒ 10,000 ናቕፋ ብርዕቲ ግና ህሌት። ወእምበልሃ እሉ ኩለ ኣዳም እንትን በስ ብሕበር ሸቃያን ዲኢኮን ልህሌት ግና ግንሳዕደክን ቱ ብህላምና ኣሎ። ረባህ ቤና ያሳርና ይትብሊ። ኣናመ ብጀህቼ ፍጉረት ሃይበት ህሌት። ኣይወ። ወስታልመ ሀበት። ላመ ብዕዳት ምጺኒ ብላችህ ለያ ግን ሀበኪ ትቤለ ያን። ረባህ ቤና ያሳርና ሌጠ ሓልቶየ ጻዕዳ። ኣነ ላኪን ሓልቶ እለ ሓልቼ ትምኔት ርኤኪ ኣዳም ጋሚሃ ግዲ ህለ በስ እፈርህ ሌኮ በስ ግተኣፍሽለናቱ። ወሐነ ህየን ዶል ለሽቅላ ሕበርና ለተዓወት ግና ጠዋል በረ እብለ ምና ሽቅል። ይቀባኪ ሳልማ ወለቼ። ጸልዓትካ ሰፍፋ ዲኢኮን ይትሓከካ ትምኔት ጸልዓትናታ። ካላጣና ተእምራን ዲኢኮን ይንዳጋና። ወማልና ህየ ይበዴና። ከላስ ደሐን ሓቆ ክምሰሉ ትበይ በስ መሽክለት ኣለብዎኒ። ላኪን ሓልቶ። እላማ እትብል ለሃበል ቤሎ። እላ ኣካና ኮፌርና ፈትሐናሃ ምን ገብእ ስሜተ ምግል ይበላቱ። ኮፌር በርከት እብላ። በርከት ተደኦ ወርከት ትብል ዓለት ኣቦቸ በኪተ ረቢ ልርሓማ። በስ ሕነ ርኤካ ሓልቶ ሓር ኢና ኣቕብል ኣድሕድ ንጽበጥ ወብሕበር ንክደም ሓልቶ እየ። ኣይወ፣ ምን ሰብ ፍንገር ንደገግ ወግል ዓውቲ ሕበር ንክደም በስ። ኣሚን፣ ኣሚን፣ ኣሚን። ኣነ ግድም ደሓን ዋዕሊ። ኸላስ፣ የለ፣ መዓል ኸይር፣ መዓል ኸይር፣ ደሓን ዋዕሊ፣ ሓልቶ ጻዕዳ። ኦ፣ እልሸ ከሱክቱ ግልቕ ሸሹት። ሳሪ ማሪ ፐራራ፣ ሳሪ ማሪ ፐራራ፣ ሳሪ ማሪ ሰኔት ካሪ፣ ከርበ ውሕልቲት ምን እንታብ ኣርየሕ ወመጺጸት፣ ጨው ምረት ወቀጥፈ ሽፋ፣ እንሰር ሀለ ደዋ፣ ኣብ ዓኬ ዲብ ቀህዋ፣ ሐሊብ ስምስም እግል ሐመሎት፣ ሐበት ሰውደ እግል ጸሮት፣ ሳሪ ማሪ። ያ ሰላም። በቀ ፍክረቼ ሰኒ ትገይስ እግልከ ህሌት። እንሻላ ከሰብከ ወተዐወትከ ማሚ። እንተ ለዐውቴ ሚ ብከ ዲባ? እግልሚ ሐዘ ምኑ? ሚ ሰብ ሽርከት ይሕነ ያኒ? መለይ ምስለ ሽርከት ሐበት አለብካኒ። አነ አሸከ ዐልኮ ቲኮን እበ ማይ ለቡ ጃርዲን አጀርኮ። ፍክረትከ ህዬ እት መዕቀርከ ተ እብለከ ህሌኮ። ያ፣ መዕቀርዬ ወመዕቀርከ ልቡለ ለቡነ። እንደ መክሰብከ እት መዕቀርከ ወዴከ፣ አዘ ጠዋል ናይለ ፍክረቼ መክሰብየት ይብን። ሀባ፣ ሀባ። ሐበት ጀልቤ ገልከ ራይ ምን? መጅኑን። ንዕዩ እንቱ ንቅል ወላ ትግበእ ዲብ እተልሀ ዲብ በለቱ። ደሓን። እተ አቅብል ሚ ኢኮን ፈጅር። ጀማዐት አልኬር ያ። ዋው፣ አዘ እሊ ተማም ገይስ እግልና ከለ። ወዘባይናመ ማሻአላ መጽኦና ሀለው። አዘ ሕና ዲብ ገበይ መትከባትና እግል ንፈድብ ህሌት እግልና። አይዋ። ሰላም ወዐሌኩም ዐድ ሐዳር። ወዐሌኩም አሰላም። መርሐባ ሐልቶ። አርሕቢ ትፈደሊ። ገሴ ሐልቶ። እሸፍግ ህሌኮ ነጃት ወለቼ። ጁከት ኢመጸት ምን ሰፈር? ማጸት ይህሌትኒ። እንሻላ ሐቆ ሻር መጽእ። ረቢ እንሻላ ልጅመዓ ዲብና። አሚን። አና ህታተ ጌምያይቼ። ምስል ከራክን ተረፍና፣ ሱብሓነላህ። ሐልቶ ኢትቅበቢና። ሕናማ ፍክረት ብና ወመቅደረት ብና። ሐዜክን ምን ገብእ ንሳዕደክን እንቀድር። መርሐባ፣ ሰኒ ውዕል። መርሐባ፣ እመጽእ ህሌኮ እመጽእ። ማሌ መረ ተዓብኮ፣ ወተዓቤ ህዬ ግምሽ ገብአ። ደሐንቱ፣ ደሐንቱ አስክ አነ። አዘ እንተ ሚ ትወዴ፣ ሽድ ሔለክ። ደዓያት ውዴ ወአዳም አምጽእ። ሰምዐኒ ሌከ? የለ፣ ሰላሙ ዐለይኩም። ሐልቶ፣ ሐልቶ አስካያ እንቲ። ወሚቱ ለኢያምል ቴለልከ በዝሐ። ወሚቱ አማንት ለመአሰሰት ፈትሐት ቤለውኒ። እንቲ ሚ ከሰተኪ ተለከም ትብሊ? አካን እፍታሕ ወደለ ሐዜከ ውዴ። ሚ ከሰተኪ? ሼኮ ሱቅ ምን ሰዴኮ አካን ፈትሐት ነቤክን ተሐምያኒ ሌክን። እለ ህዬ ምን ኮር ትግል ተአምሪ። ከስምዒና ሐልቶ። ለመፍታሕ ናይላ ግሩሽ ለሕዳሌና ትረከባ ማሚ። ሕና ምን አዳም እንዳ ሰለፍና ከአካን ፋትሐም ሌና። መፍትሕ መከራዩ ቀዌት እግል ተአምሪ። እንተ ህዬ ሚ ከሰተኪ? ምስል አንስት ትሃገይ ለሌካ ሀገጊት ህዬ ኩለ አምረቱ ሌኮ ደሐን። ርኤከ ሐዳር ሑዬ። እንተ ርኤከ ጎማትካ ጸዕዳ ወአምዕልካ ጸዕዳ። ተሐይስ፣ ተሐይስ ይባ፣ ተሐይስ። እለ አካን ለረከብካ ነርኤከ። አይዋ። እብ አማን አካን ሽቁልተ። ማለ ሳባዕ ዳጋ ክም ህለው እተ ረአስና ትከብሰሶ። ማሻአላ ተባረክ። ወለ ፍሬታት ልቡ ፍሩራም ዐልና። አይዋ። ኩሉ ታማ። ማሻአላ። ላመ ጀበነት ሄኒ ዘባይነ በስ ሕዳም ኢኮ፣ ሕትካ ደውተ፣ ሕትካ ደው፣ ማሻአላ፣ ሕትካ ደውተ በስ። አልሐምዱሊላህ፣ በስ ረቢ ልዋስካና ወለይዚደና ይባ። ረቢ ልዋስካና ሐር ህዬ ርኤከ እብ በሐስ ወእብ ሕበር እንደ ገሜከ ለትወድየ ሓጀት ወእንደ ፋጣንከ ርኤከ ኩል በስ ተትዐወት ያኒ፣ ተትዐወት። ሐቂቀት። ሐር ህዬ ማል በደል እት ቤት ልትአከብ እግል ልሽቀ ሀላ እግሉ። ህታተ፣ ህታተ በስ። እንተ ትከስብ ወገቢልመ ህዬ ክድመት ረክብ ብልሙናሰባ። በስ ህታተ። እግል ልትአከብ አለቡ ማል ዲብ ቤት። ሐቂቀት። السلام عليكم يا جماعة الخير، بشارات، بشارات، بشارات. أنا شيخ السوق. መጥዓም ናይ ናብራ ናይ ዓዳት እሉ ፋትሕ ህሌኮ። ወተ መጥዓም ህዬ መእዘበ መስለኩም። እከለት ገሺሸት ወከሚረት። ስጋ እማይ ባሽል፣ ማዳ ወቅሉይ። ጃቅ ወበሀርም ወቃባት። እግለ አፉኩም ጠዓም ወብዕንታትኩም እግል ትርአው ወብአንፍኩም ቅዱይ እግል ትጼኑ ፈደሎም ለኩም ህሌነ። አይዋ። ወሃከ ጀለ፣ ወሃከ ጀለ፣ ጀለ ጀላልከ ሞላይ። ጃቅ ወበሃርም፣ አ? አይዋ። ያ፣ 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 ሼከ ሱቅ፣ ሼከ ሱቅ። እሊ ጃቅከ ወበሃርምከ በስ አስብር እቡ ምኒነ ይባ፣ አስብር እቡ። ሕነ ህዬ ደፋ እንደ እምቤ በስ ያኒ እማጻከ ይባ፣ እማጻከ። ወአስኩ ህዬ ረቢ ለዐውተከ ይባ፣ ረቢ ለዐውተከ። ማጻከ ከፎ። እንቱም በስ ምን ድፍዓት ፈርሆ ህሌኩም ምን ገብእ እለ ደርበት እለ አነ ሼከ ሱቅ ኖሼ ዓዝምኩም ህሌኮ። ወለ መጽአ ህሌት ሄኒ ኖስኩም መጽኡና። ደሓን፣ ደሓን። ደሓን፣ አዜ ከመ ህቱ ልብለካተ ሀላ፣ እማጻካ ሕነ፣ እማጻካ። አዜ ሽቁል ሰበት ህሌና፣ ሕድ አብሕታና ደሓን እየ። አበይ፣ አበይ፣ እንቱም አለ ትበው። ደሓን። ያ ጀማዐት አልኬር፣ እለ ዐመቼ ጁከት አነ ሸቢበት መርጉመት ዐለት እተ መስለኒ፣ ለከመተኒ ምስለ ያ አኺ። ያ ረቢ ኖስከ ሌከ በስ እግርም እቼ አዳም ጅማዕቼ። ሼከ ሱቅ እንተ ፈትረትነ ተከልከ ወይ ትትገሰው። ይትገሰ፣ ይትገሰ፣ አነ ሸቁል ሀለ እግል እገይስ እለ። ያ ረይ ገበይ ደሓን ይኮን እለ። እይ ወይ ደሓን ይኮን እለ በስ። أنا تورطكم إيدي، ሼከ ሱቅ፣ ተለፎን አቅሰነ። ያነ ዘመትኮ፣ ያነ ዘመትኮ፣ ያነ ዘመትኮ። ሰላም ዓለይኩም። أستغفر الله العظيم. عليكم السلام. عليكم السلام. ትም ትሓልፋ ኣለየተን። አስክ ለሓልቶ ለማልና ተሀይቢና መዲብ ቃኑን ንጠርብኪ። ሕና ግድም ሑድ ይጠበርናከ እደ ማልና ህቢና። አምረት ህሌኪ፣ ምራት ሐቆ ለብኪ ሄኒ፣ ምን ሕዳሌና ክትፍገሪ ቀድሪ። ኢገብአት ምን ገብእ ህዬ፣ ቤት አብ ግንሽ ኬኪ። እብ ስሜት ሼከ ሱግ መጥዓም ፈታሕና። አዳም መጸና ሐገልና። እብ ሰበብ ሼከ ሱግ ፈሸልኮ። አዚ እዴ አነ ማል አለብዬ። ደሀብዬ እንደ አዝቤኮ እግል ሀበክን ጸበራነ ሐሰብከ። ብላሂ። ደሀብከ እግል ምትአደቢ ሼክ ሱግ ልጥባጢ። ወሕነ ሄኒ በስ ዲብ ዐድ እግል ንብጠር ብኪቱ። ዐይብክን ስተራኒ ኢተክፈአኒ ደሀብዬ አጸብጠክን። ሐሰብክን ህሌኮ። የብኢሰኔኮ ባነ ለያ። ሰላም ዐለይኩም። መርሐባ ያ ሐዳር። ዐለይኩም ሰላም። ሰላመት። መርሐባ፣ መርሐባ። ሚቱ ደሐንክን አፎክን ያዕኒ አቦረክን? ደሐንቱ? አብ ሕሴን፣ አነ ጥዕዳይ ጸበጥኮ። አነ ወሼከ ሱግ አካን መጥዓም ፈተሕነ ወኸሰርነ፣ ዘባይን ሐገልነ ወፈሸልነ። አዘ ምን ኢደ ሐሰብኩም? ማልነ በደ ምን ኢነ? አዘ ምን ኢደ ሐሰብኩም? ግመውና አብ ሕሴን። ዐጃይብ፣ አዘ ምን ኢደ? እንደ ትገሰያ፣ ገሰያ፣ እንደ ትገሰያ። ሱብሓነላህ ቃድር፣ አ? ስሜ ምስተል። እንቱ ወሼከ ሱግ ሚ ትወዱ ከምሰል ዐልኩም ከበርኩም ዐለ ግነ። መትሓብዖትኩም ኩሉ ዳልያሙ ሕነ። አነ ወክሜል እንታብዐኩም ዐልነ ግተ አምሪ። ኩሉ ቅዌቱ ይዐለትነ። በይንኩም እግል ትብልዑ ተሐዘ ዐልኩም። በይኑ ለባልዕ ህዬ በይኑ መይት ክም እነ። አብ ሕሴን፣ ለግሩሽ እንደ ይንበልዐ በዴት ምኒነ፣ ምን ኢደ ንብለኩም ህሌና። ስምዒ፣ እንቱም ለፍክረትኩም ተ ለበይነ ለበልዐት። እንትን ህዬ ሰምዓን ህሌክን? እሊ ዴን ለናይ እምስተል ዴንዬ ቱ። ክሜል ሱፉር ሰበት ሀላ፣ ዐለየቱ ወኖሸ እግል ሀበክን ቱ። እንቲ እምስተል ህዬ፣ አነ አዘ ለዴንኪ እግል እድፍዖ ቱ። ወሐረ ምነ ለአምጻእክን እንደ አምጻእኪ ዴንኪ እግል ትድፍዒ ቱ። ሰኒ። እንትን ህዬ ለአካነት ለእለ ፋትሐት ህሌክን፣ ረቢ ሊደ እተአክን ወረቢ ልሰርግለክን። አሚን። አይወ። አሚን። ሼከ ሱግ ህዬ፣ አነ ከፎ ክም ዐቅቦ ወከፎ ገበዩ ክም አጸብጦ ኖሽ አምር። እለ ወደሐንክን። ኦብየ ሐዳር። አይወ። ረቢ ልባርከኩም፣ መሽክለት ዐባይ ምነ ባልሕኩም። እንቱም በስ ሰኒ ወዴኩም። ምናተ ለማል አደ ሰሩ ኢለህቡና። ወለ ሰሩ ሄነ እብ ቅሩትኩም ተህይቡናቱ። ሕናመ ኦሮት ሰብ ሕና ኢኮ ኦሮት ዐድ ሐቴ ሕና ማሚ። አማንኪቱ ባረከላ ፊክ ዳፈት እሊመ ህጌ ሰኒቱ። ወአነ ምግል ኢዴቱ ምስልክን ተአትያኒ ማሚ። እንቲ? አይወ። እንተ እስክ ብላዕ ሕበር ወዋቃይ ሕበር ትትምህሪ እትለ አካነት ከስቢ። አማናቱ በኑ በልዕ በኑ መይት። ትመህሪ ምን እሊ?